ກຸນນະ. ຕໍ່ໄປເປັນວັດໂພສີວິໄລ ວັດສີວິໄລເນາະ ບ້ານສົມສະອາດ ອຳເພີເລີງນົກທາ ຮ່ວມທຳບຸນມາເປັນປັດໄຈ 1,420 ບາດ. ໂຮງພະຍາບານເສນາງຄະນິຄົມນະ ຮ່ວມທຳບຸນນຳ 1,000 ບາດ. ໂຮງທານບ້ານໜອງຄານະຄັບ ໝູ່ 9 ມີຂະໜົມ ນົມ ນ້ຳ ປະມານນີ້ສາມຢ່າງເນາະ ຂະໜົມ ນົມ ແລະກະນ້ຳ. ມີຜູ້ເຮັດໂຮງທານ ມີນາງແສງເພັດ ເສນສອນ ນາງຄຳຟອງ ຫຍັງອັນນີ້ ແສນຊາ ຄຸນແມ່ໜູລັກ ກາລະໄຊ ນາງເຕ້ຍ ສາຍວອນ ນາງດອກ ຖະໜອມຊາດ ເພິ່ນຂຽນມາຈັ່ງຊີ້ເນາະ ກະຖວາຍພະແລ້ວບໍ່ ທ່ານອາຈານມະຫາ? ຮຽບຮ້ອຍແລ້ວເນາະ ໂອເຄ ສາທຸຄັບ. ຊາວບ້ານໄຊຊະນະນະ ຮ່ວມທຳບຸນວັດປ່ານາສະອາດນະຄັບ ບ້ານໄຊຊະນະ ອຳເພີກຸດເຂົ້າປຸ້ນ ຈັງຫວັດອຸບົນລາຊະທານີ ຮ່ວມທຳບຸນນຳວັດປ່ານາສະອາດ. ອັນນີ້ເປັນສາຍຂອງພະອາຈານເດັ່ນເນາະ ນະ ຄູບາອາຈານທາງໄຊຊະນະ ສຳນັກປະຕິໂມກນະ ທາງພຸ້ນ ທາງອຸບົນລາຊະທານີຂອງເຮົາ ຮ່ວມທຳບຸນມາ 2,150 ບາດ. ສາທຸ ຂໍອະນຸໂມທະນາກັບທ່ານເຈົ້າພາບເບິດທຸກຄົນທຸກທ່ານ ທຸກພາກທຸກສ່ວນ ຂໍໃຫ້ສຳເລັດດັ່ງຄວາມມຸ່ງມາດປາດຖະໜາ ສົມດັ່ງພະບາລີວ່າ ສິດທະມັດຖຸ ອິທັງພະລັງ ສິດທະມັດຖຸ ອິທັງພະລັງ ສິດທະມັດຖຸ ອິທັງພະລັງ ສັບເພ ປູເຣນຕຸ ມະໂນລະທາຕິ ນະ ຂໍມະໂນລົດຂອງທ່ານຈົ່ງເຕັມປ່ຽມໄປດ້ວຍສິ່ງທີ່ທ່ານປາດຖະໜາ ກິດທີ່ທຳ ກຳທີ່ເຮັດ ສິ່ງໃດທີ່ດີ ສິ່ງໃດທີ່ຊອບ ປະກອບດ້ວຍທຳ ປະກອບດ້ວຍປະໂຫຍດ ທັງປະໂຫຍດສ່ວນຕົນ ແລະ ປະໂຫຍດຂອງຜູ້ອື່ນ ບໍ່ໄດ້ຫັກລ້າງປະໂຫຍດສ່ວນຕົນ ແລະ ປະໂຫຍດສ່ວນຜູ້ອື່ນ ທັງໃນປະໂຫຍດໂລກນີ້ ແລະ ໂລກໜ້າ ເຖິງປະໂຫຍດຢ່າງຍິ່ງ ຄືມັກຜົນພະນິບພານ ດ້ວຍບຸນອານິສົງທີ່ທ່ານໄດ້ທຳລົງມານີ້ ຂໍໃຫ້ເປັນສະບຽງບຸນແກ່ທ່ານທັງຫຼາຍ ດຳເນີນໄປຍັງປະຕິປະທານັ້ນ. ຂໍຂອບໃຈເດີຍາດໂຍມນະ ສຳລັບທ່ານທີ່ຊ່ວຍເຫຼືອທຳບຸນເຜື່ອແຜ່ໃຫ້ກັບທາງວັດປ່ານາສະອາດ ສຳນັກວັດປ່ານາສະອາດ ອາດຕະມາພາບເປັນຕົວແທນຂອງຄະນະສົງທັງເບິດນະ ທີ່ຈັບໄມ້ເວົ້າແວະໆຢູ່ນີ້ເນາະ ແມ່ໃຫຍ່ເນາະ ຢ່າຟ້າວຊັງເດີຍາຍ ຂໍອະໄພຄັນເຮັດໃຫ້ຊັງກໍໄດ້. ເຮັດຈັ່ງໃດ ເພິ່ນຈ້າງມາເວົ້າແມ່ໃຫຍ່ ຈ້າງມາຕັ້ງໄກ ເພິ່ນໄດ້ຂີ່ເຮືອຂ້າມໂຂງມາແຕ່ລາວພຸ້ນ ກໍໃຫ້ເວົ້າແດ່ເນາະແມ່ໃຫຍ່ເນາະ ຢ້ານໄດ້ແຂນໄມ້ຕິດແອວມານຳຢູ່ ມັກໄມ້ວ່າຊັ້ນເດ້. ອ້າວ ເບິດແລ້ວບໍ່ຍາຍ ແມ່ໃຫຍ່ ແມ່ໃຫຍ່ຜູ້ມານະ ຈັກໜ່ອຍແມ່ຂາວເພິ່ນຕັກເຂົ້າຕັກອັນນີ້ແລ້ວ ເພິ່ນຊິນັ່ງຢູ່ພີ້ເດີ. ແມ່ໃຫຍ່ເຮົາບໍ່ໄດ້ມີຖວາຍເພນດອກ ຖວາຍແລ້ວແລ້ວຍາຍ ຈັກໜ່ອຍຕຽມໂຕນັ່ງຈັກໜ່ອຍ ຈັກໜ່ອຍເນາະ. ຖ້າຫຍັງແມ່ໃຫຍ່? ຖ້າຮັບຂອງເຫຼືອ ເສສັງມັງຄະລັງຍາຈາມິ ເສສັງມັງຄະລັງຍາຈາມິ ນັ້ນຄືການຮັບຂອງເຫຼືອຈາກໃຜ? ຈາກພໍ່ແມ່ຄູບາອາຈານທີ່ເພິ່ນໄດ້ ສັນຂົບຄ້ຽວນະ.